ଆଶ୍ରମେ ତୁଇ ଥିଲେ ମୋର କାଁ ଚିନ୍ତା? ମାମୁଁ ଗୋ, ଆଗୋ କେନ୍ତା କରି ଯିମି ରାଧାରପୁର, ହେ କେନ୍ତା କରି ଯିମି ରାଧାରପୁର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଲାଗୁଅଛେ ମତେ ଡର ଡର, ଲାଗୁଅଛେ ମତେ ଡର ଡର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। କାଁ ହେଲା ଯେ ଡର ଲାଗୁଛେ ଜାନିଛୁ ତ? ଆଗୋ ଗୋପେ ଜାନିଛନ୍ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ? ଇ ଗୋପେ ଜାନିଛନ୍ ଦୂତୀକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ? ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ମାମୁଁ ଗୋ, ହେଥିଲାଗି କଥାରେ କହେସନ୍, ଯାର୍ ବୁଆ ଯେନ୍ତା, ତାର୍ ପୁ ବି ହଉଛେ ହେନ୍ତା। ହଁ, ହଁ। ହେ କୃଷ୍ଣଚନ୍ଦ୍ର ଭଗବାନ ତ ତାର୍ ବୁଆ ମା ହେନ୍ତା ଗୋ। ହଁ। ହେ ପିଲା କାଁ ଜାନବା ମାନ୍ୟ ଧାନ୍ୟ? ମାମୁଁ ଗୋ, ଆଗୋ ରାଧା ମାଇ ଅଟେ ତାର, ସେବା ମର୍ମ କର ମା, ସେବା ମର୍ମ କର। ରାଧା ମାଇ ଅଟେ ତାର, ସେବା ମର୍ମ କର ମା, ସେବା ମର୍ମ କର। ଉଗ୍ରସେନ କରେ ବିଚାର, ଉଗ୍ରସେନ କରେ ବିଚାର, ହଏ ଗୋ ମାମୁଁ, ହଏ ଗୋ ମାମୁଁ ମୋର, ଗୋ ମାମୁଁ ମୋର। ଆଗୋ ତେହୁଁ ଦୂତିକା ସତ୍ୟରେ ଚଲିଲେ, ଇ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ତେହୁଁ ଦୂତିକା ସତ୍ୟରେ ଚଲିଲେ। ଆର୍ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ ଗୋ, ପ୍ରବେଶ ହେଲେ। ଆର୍ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଆର୍ ରାଧାକୁ ଭେଟିଲି ଏମନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳ। ଆର୍ ପଚାରନ୍ତି ରାଇଲୋ, ମୋକର କି କାରଣ ସହି ସଜନୀ ଲୋ। ମୋକର ବିଜେ କଲ ମୋର ପୁର। ମୋକରେ ଲିଓ। କେ ଫେନା କି କାଲେ ନାଇଁ ଭାଇ, ଆଜି କେନ୍ତା କରି ସୁର କଲେ ରାଇଲେ ବୋଲୁଛେ। ଏ ମାମୁଁ, କାହେଁ ଯାସି ରେ ମା? କାହିଁ ଯିବ ରେ ଘରକେ ତ ଆଇଲ? କାହିଁ ଆଇଛେଁ ତମେ ନାଇଁ ଜାନବା? ନାଇଁ, ନାଇଁ। ହେ, ତମର ନନୀ ପରା କେନ୍ତା କେନ୍ତା ହେଇଛନ୍। କେନ୍ତା କେନ୍ତା ବୋଇଲେ? ଦୀପା ପରା ନସିଛେ। ଭଲ୍ ହେଲେ ନସିଥିଲା ଯେ। ହେଟା ତ ସୁରପାନୁ ଜାନ୍ତା। ତେତେଲା, ମୂଲା, ଆଚାର, ଚଟନି ଟିକେ ଧରିକିରି ଆଇଛୁ ଆମର ଗୁହାଲ ଧୁମାର ସାନ। କେନ୍ ଆଡ଼େ ଗଲୁ ରେ କାଲ? ଯେ କାଁ କରବା ଲାଗିଲୁ? ଚଟାବାର ଲାଗି। କାଁ ହେବା ଯେ? ଟୁଣ୍ ମୁଣ୍ ପରଛା ଲାଗବା। ଆର୍ କେନ୍ତା ଲାଗବା? ଲାଗବା। ମୁଇଁ ତ କହିନି ନା ଟୁଣ୍ ମୁଣ୍ ପରଛା ଲାଗବା ବୋଲିକିରି। ତୁମେ ଫେରେ କହୁଥିଲେ ଯେ ଚଲୁଛେ। ତୋରଟା ଟିକେ ଟର୍ର ନାଇଁ କରେ। ଆର୍ ତୋରଟା ଯେ ଟର୍ର କରଛେ, ମା ଗୋ, ଟର୍ର କରଛେ ପରେ। ଭଲ୍ ଲାଗ୍ସି ପରେ। ହେନ୍ତା କେଁ? ହେ, ଗୁଟେ କଥା କାଣା ଜାନିଛ ଲୋ? କାଣା? ଆର୍ ସରାବନ ଛରିଆଥି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବୋଲ। ହେକେ, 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 ହେକେ। କାଣା ରେ ସେଟା? ଆଗ ହେନ୍ତା କରି ବଜଉଥିଲେ, ଆଜି କେନ୍ତା କରି ବଜାବେ ଯେ ହେଟା କହି ନାଇଁ ପାରେ ବଇଲି। ହୋଏ, ହୋଏ। ହେଟା ଆଗ ସେନ୍ତେ ହେଇଥିଲି ଯେ ହେକେ, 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 ହେକେ ବୋଲୁଥିଲା। ଏବେ ବଜେଇ ଜାନଲେ ଏବେ ନ। ମୋଟେ ହେନି ନ ତୋର। ଜାନଲେ ନ ପରେ ଲୋ ଭାଇ। ହେନ୍ତା କେଁ? ମୁଇଁ କାହିଁ ପାଇମି ଏତେ ଜ୍ଞାନ ନା ଗୋ ବା। ସତେ କେଁ? ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କାର ମୁହେଁ ହାତ ତ କେନ୍ତା ହେଇ ମରୁଛେ, ତୋତେ ବନେ ବଲବେ କାଁ ହେଟା? ନାଇଁ, ନାଇଁ, ତୋତେ ବନେ ବଲବେ ଗୋ। ଏ ଭାଇ, ତାକର କଥା ନାଇଁ ଧରବ, ଜାନିଛ କି ନି? ଯେମିତା ମାର୍ ସାତ୍ ଘରେ, ହଁ। ଏନ୍ତା ହେଲେ ଭଲ୍ ନାଇଁ ସେ, ଜାନିଛ କି ନି, ଶିଖେଇଛ କି ନି ଆଗରୁ? କାଁ କରବ, ଏଇଟା ଶିଖାନି ଯେ, ମାନେ କାହିଁ ଲାଗି ଏନ୍ତା ହଉଛ ଜାନିଛ? କାଁ ହେଲା ଯେ? ଆମର ଘର ଯେନ୍ତା, ତୁମର ଘର ହେଟା ବୋଲି ଭାବସନ୍। ମୋର ମାଝି ଯେନ୍ଟା, ଇ ମାଝି ହେଟା ବୋଲି ଭାବସନ୍। ହଏ, ତମେ ତ ମନେ ଜାନିଛ। ହଁ। ଆର୍ ସରାବନ ଛରିଆଥି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବୋଲ। ଆର୍ ସରାବନ ଛରିଆଥି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନ ତେଲ, ମାରୁଛ କଙ୍ଗର ଲୋ ମକର, ମକର, ମକର ମୋର ବୋଲ। ଆର୍ ମାଖିଛ ବାସନ ତେଲ, ମାରୁଛ କଙ୍ଗର ଲୋ ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କିଏ ରେ କାଲୁ? ଯୁବକ ରେ, ଏ, ଏ। ଦେଖିରେ ମତେ ଲୋଭ ଲାଗି ଯାଉଛି, ଜାନିଛ। ଏ, ମୋର କାଣା କାଣା କେ ଲୁଭେ ହେସ? କାଣା କାଣା କେ ଲୁଭେ ହେସି କହେମି ତ। ତୋର ଦେବା ଦେବୀ କେ। ତୋର ବୁଆର ଥୁତନା କେ। ମୁଇଁ ନ ଖାଲି ଦେବା ଦେବୀ ରଖିଛେଁ, ଆର୍ ସଂସାରେ କିହେ ନାଇଁ ରଖି ଦେବା ଦେବୀ। ହେଲେ ରଖିଛନ୍ ଯେ କାଣା କେ କହୁଛନ୍ ଜାନିଛ? କାଣା କେ କହୁଛନ୍? ପଥର ମାନକୁ ଯେନ୍ ମହାପୁରୁ ଥାପନା ନାଇଁ କରସନ୍, ତିନ୍ ସିରିଆ କରି ଯେନ୍ ସିନ୍ଦୁର ମାରି ଦେସନ୍, ସେଟାକେ ଦେବା ଦେବୀ ବଡ଼ ବଡ଼ଟା, ସାନ ସାନଟା ହେତି ଲାଗି ଡରୁଛନ୍। କାର ମୁହାଁ ହାଟା ବଡ଼ଟା। ନାଇଁ, ନାଇଁ, ଆମରଟା ଟିକେ ବଡ଼ ବଡ଼ଟା କି ନାଇଁ ତମରଟା ଯେନ୍। ହଁ। ଆରେ ତାକରଟା ଟିକେ ସୁରୁ ସୁରୁ। ଇ ଦେବା ଦେବୀ ମାନେ ସାନ ସାନଟା, ବଡ଼ ବଡ଼ଟା ଥିସି। ହଁ, ହଁ, ହଁ। ହେନ୍ତା ନାଇଁ, ଯେନ୍ତା ମାନବୁ ହେନ୍ତା ପାଇବୁ ନା ମକର। ଟିକେ ବଡ଼ ବଡ଼ଟା ମାନଲେ ବଡ଼ ବଡ଼ଟା ଦେବେ କାଁ? ହଏ। ନାଇଁ ଗୋ ମାମୁଁ, ମହାପୁରୁଷ ସମସ୍ତେ ସମାନ। ହଁ। ହେଥିଲାଗି କହୁଛେ, ଆ ଲାଲ ଯୋ ସିନ୍ଦୁର ଟିକା ମୁକେ ଯାଏ ମାନି। ହେ କରିଛ ଢୁଲିଆ ଖୁସା, ହେ କରୁଛ ବେନି। ଗୁସା ଏବେ କରୁଛ ବେଲି। ଆର୍ ବସ ତୁମର ହେଇଥିବା 16 କି 17 ଲୋ, ମକର, ମକର, ମକର ମୋର ବୋଲ। ଆର୍ ବସ ତୁମର ହେଇଥିବା 16 କି 17 ଲୋ, ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ, ଆଇଲ, ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ଗୁଟେ କଥା କାଣା ଜାନିଛ? କାଣା? ଆର୍ ଦିହିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ସତେ ଗୋ ମାମୁଁ, କାଣା ଜାନିଛ? ଆର୍ ମୋର୍ ମକର ଯେନେ ପିନ୍ଧି ଦେଇଛନ୍। ଆର୍ ଯେନ୍ତି ଦେଖଲେ ହଏ ଗୋ ମାମୁଁ, ଆର୍ ନାଇଁ ଦିଶୁଛେ ରେଡ଼ି। କାଣାକେ ଦେଖବୁ, ଆମେ ତ ବାହ୍ମଣ ଗାଁ ଥି ନା ଗୋ। କାଣାକେ ଦେଖବୁ ବୋଲୁଛେ? ହଏ, ହଏ। କାଣାକେ ନିଧା କଲାନ ଜାନଛୁ କି ନାଇଁ? କାଣାକେ ନିଧା କରଛେ? ସେଟା। ସେଟା ବଏଲେ? ସେଟା। ସେଟା ବଏଲେ? ତୋର କୁଚ। କାଲା ମୁଇଁ ହାତ ତ କୁଚକେ ଦେଖୁଛେ। ସତରେ ମକର ଯେନ୍ତି ଦେଖଲେ ବି ନାଇଁ ଦିଶବାର, କାହା ଜାନିଛ? ମୁଇଁ ତମକୁ ହେତି ଲାଗି କହୁଛେ ଲୋ। କହ, କହ। ଦେଖ, ବୁଢ଼ୀ ହେବାକେ ଗଲେନ ବୋଲିକରି କିଏ ନାଇଁ କହନ୍ ଯେନ୍ତା ଦିଶୁଛେ ଜାନିଛ କି ନାଇଁ? କହ, ଖାଲି ହେ କୁନାର ଧର ମୁହଁ ଏନ୍ତା ଦିଶୁଛେ ନା, ହେଲେ ଆର୍ କାଣା ଅଛେ କାଁ ଟିକେ? କେନ୍ତା କାଁ? ଫୁଲସଦିଆ ରଖିଛେ କି ନାଇଁ? ହେତି ଲାଗି କହୁଛେ, ଆର୍ ଦିହିକେ ଜାନି ଟାନି ଟାନି 12 ହାତ ଶାଢ଼ୀ। ଆର୍ ପିନ୍ଧେଇଛ ଏ ମକର ନାଇଁ ଦିଶୁଛେ ରେଡ଼ି। ଆର୍ ଦିହିକେ ଜାନି ଟାନି ଟାନି 12 ହାତ ଶାଢ଼ୀ। ଆର୍ ପିନ୍ଧେଇଛ ଗଲେ ଧୁତି ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ଗଲା ତୁମର ଲଙ୍ଗର ଛପର ଲୋ, ମକର, ମକର, ମକର ମୋର ବୋଲ। ଆର୍ କେଭେ ନାଇଁ ଗଲା ତୁମର ଲଙ୍ଗର ଛପର ଲୋ, ମକର, ମକର, ମକର ମୋର ବୋଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହେଲା କାଁ ରେ କାଲମ ହାତ ତ? କାଁ ବୋଲଥିନି ଘରେ? ମକର ଘରକେ ଯିବୁ, ହେନ୍ତା ହେବୁ ନେ, ଖିଚଡ଼ିଟା, ଖିଚଡ଼ିଟା ବୋଲଥିନି କାଁ ଯେ? ମୁଇଁ ଜାନିଛେଁ, ମତେ ଖୁଜୁଥିବେ ବୋଲି। ହଏ, ତତେ ଖୁଜୁଥିବା ବୋଲଛେଁ କି ଖିଜୁଛନ୍ ବୋଲଛେଁ? ଖୁଜୁଛେ। ନା ଗୋ, ବଡ଼ ଟିରକେଲଟା ଇ ବହୁ। ଚିରକୁଛେ। ଯା ଡାକି ଆନବୁ ଯା, ଖିଜିଲାନ। ମଇଲେ ମତେ ଖିଜୁଛେ ବୋଲେ ମୁଇଁ ଡାକି ଗଲା ଟିକେ ନି ଖିଜେ। ହେନ୍ତା ହେଲେ ଥା, ମୁଇଁ ଡାକି ଆନୁଛେଁ। ହଁ, ଯା। ଏ ମକର, ଏଭେ ଆର୍ ନାଇଁ ବିକବାର ମକର। ଆସ ଲୋ, ଆସ। ହେତାକର କଥା ନାଇଁ ଧରବ ଭାଇ। ଇ ବହୁ କେନ୍ତା କରି ଚଲବା ତାର ଘଏତା ନା ବୁଝେ। ଖାଇ, ଖାଇ। ଆସ ଲୋ, ଆସ। ଏ ମାଗୋ। ଯ ଡାକି ଆନବ ଯ। କାଁ ବୋଇଲା ଯେ? ତୁମେ ଖିଜେଇଛ, ତୁମେ ଡାକି ଆନବ। ଆଗ ବୋଲବ, ଆସ ବୋଲବ। ଆସ ବୋଲମି, କାଁ ବୋଲମି ହେତାକୁ? କାଁ ବୋଲବୁ, ମୁଇଁ ତୋର କନିଆ ନାଇଁ ବୋଲୁ? ମୁଇଁ ତୋର କନିଆ? ହଏ। ନାଇଁ, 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 ମୁଇଁ ତୋର ନାଇଁ ବୋଲା। କାଁ ବୋଲବୁ? କନିଆ ବୋଲ। ହଏ, ତୋର ବୁଆର ଥୁତନାଟା ବୋଲେ ଆଘ ଖାଲି ଥିସି। ନାଗ ହଗ ବୋଲବୁ ଯା, ହେଲା? ନାଗ ହଗ ବୋଲମି। ହଁ, ଯା ଡାକି ଆ। ନାଗ ହଗ। ଥୁତନାକେ ଦେଖ, ତାର ବୁଆର ଥୁତନାକେ ଦେଖୁଛି ଯେ। ସିଆଡ଼େ ଯା। ନାଗ ହଗ। ନାଲେ ହଗ ନାଗ ବଲ। ନାଗ ହଗ ନାଗ ବଲ। ମା ବ୍ରାହ୍ମଣ ବିରତ। ଆଗୋ, ଆଗୋ, ଆଗୋ। ଦୁଷ ଜାନିଛୁ ଗୋ। ଛାଡ଼ ଲୋ ଭାଇ, ତାକର କଥା ନାଇଁ ଧରବ, ଜାନିଛ? ପିଟି ଦେଲା, ପିଟି ଦେଲା ବୋଲବୁ। ହଁ ତ। ଆର୍ କହିଦେଲା ବି, କହିଦେଲା ବୋଲ। ଆର୍ ସେ କହିଦେଲା ବୋଲ। ଛାଡ଼। ଯେ ଯା ହେଲା ନା କେନା, ମତେ ଆର୍ କୁପା ଗୁଲା ନାଇଁ କରନ। ଆର୍ ଆମର ହରି ଘର୍ ଲାଗି ସେମାନେ ବି କହୁଛନ୍। ଆର୍ କାଁ କଲା ଆଇଛୁ ଯେ ତୁମେ ଖୁଲା ଖୁଲି କରି ମତେ କହିଦିଅଲ ଲୋ। ଏ ନାଇଁ ଖିଜବା ବୋଲେ କହିମି ଭାଇ। କହ, କହ। ସତ ନାଇଁ ଖିଜତ? ନାଇଁ ଲୋ। ଆର୍ ଦୁତିକା ବଇଲେ ଶୁଣ ଲୋ ସଇ। ଆର୍ ଗୁପତ କଥା କହିବି ମୁଇଁ ଲୋ, କହିବି ମୁଇଁ। ଏ ମତେ ପେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆଜି ମତେ ପେଶିଛନ୍ତି ନନ୍ଦ ନନ୍ଦନ। ହଁ। ଆର୍ ତୁମ ଠାରେ ତାକର ବଲିଛି ମନ, ସେ ତ ପୁରୁଷ ଭ୍ରମଣ। ହ୍ୟାଲୋ, ଏଇ କାଇଁ ବୁଲା, ବାତ ମରି ଯାଉଛେ। କିଏ ମରବେ ଯାଉବାର? ବୁଝଲା କି ନାଇଁ? ନାଇଁ ବୁଝା, ଆମେ ଏନ୍ତା କଥାବାର୍ତ୍ତା ମାନେ। ଦେଖୁଛ କାଇ, ବହୁତ ଉଲୁ ଲୁ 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 ଚୁଟ ବାଲେ ନାଇଁ ବୁଝୁଛେ। ଇତାକୁ ଇଶାରାରେ କହିଲେ ନାଇଁ ହୁଏ, ଡାଇରେକ୍ଟ କହିଲେ ବୁଝବେ। ଆଜି ଶ୍ରୀ ହରିର ସଙ୍ଗେ ବିହାରୀ ବୁଢ଼ା ଗେମ କର ଲୋ କର। ଆଜି ଶ୍ରୀ ହରିର ସଙ୍ଗେ ବିହାରୀ ବୁଢ଼ା ଗେମ କର ଲୋ କର। ପୂର୍ବ ଭାଗ୍ୟ ଅଟେ ଥିଲା ତୋର ଲୋ ମକର। ଏ ମା ରାଧିକା ବଇଲେ ବାଇକି ଗଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କଗୁଣ ପାଇଲ, ଯାରେ ନ କୁହ ଆଉ ଏ ପାଇଁ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିର ଯାଇ ଖଣିଲୋ ମକର। ମୋର ଗୋ ଭଞ୍ଜାହାରୀ, ଭଞ୍ଜାହାରୀର କଥା ଶୁନଲୁ କାଁ ଗୋ ନନା? ଇ ମା ଗୋ, ନନା ବସି ମାମୁ। ହଇଲା, ତୁମର କାଁ ନିଜର ଭଞ୍ଜା ହେଟା? ହଁ, ମୋର୍ ନିଜର ଭଞ୍ଜା। ଏ ଆଉ କିସ୍ନା ଦେଖୁଛୁ ରେ, ନିଜର ଭଞ୍ଜା ପରେ କାହିଁ ପଲଉଛୁ? ହେଟା କାଁ ତୁମର ହଁ ଭଞ୍ଜା? ହଁ। ହେତି ଲାଗି ତ କଥାରେ କହେସନ୍। କାଁ ବୋଲସନ୍? 100 ବାମନ ଖୁଆବୁ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକିରି ପାନ୍ ପିଇବୁ ତାହା। ହଁ, କାଁ ସେ ପାନ୍ ପିଇନମ ଗୋ? ଦେଖୁଛ ଗୋ, ଦେଖୁଛ, ଏଇ ବହୁଟି କାଁ ହସି ଯାଏ, କାଁ ହସି ଯାଏ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁଗ ଦୁଃଖ କରସି। ଆର୍ କାଁ ହେସି? ନାଇଁ ଜୁଟଲା ରେ ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲେ ଛୁଆ ପିଲା ହେସନ୍। ଦେଖୁଛ ଗୋ, ଭଇ ଭଞ୍ଜା ବଛରା ମାନକୁ ଲୁବେର ଛୁଆ ପିଲା ହେସନ୍। ଖାଇ ଖାଇ। ମାରିଦେଲା ମା ଗୋ, ଭାଇ ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କମାଲା କୁଡ଼ାଲା ବି ଅଣ୍ଟେ ନାଇଁ, ଦାନା ଥୋରା ନାଇଁ ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର ଉଡ଼ି ଯିବା, ଖେତାରେ ନାଇଁ ରହେବା। ରାତ 7-7000, 8-8000 ବୋଲୁଥିବୁ। ଆର୍ ଭଞ୍ଜା ବଛରା ଶାନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍, ନାଇଁ ହେଲା ତୋର ଜୁଟସି, ଆକାଶ ସୁତରା ଛିଡ଼ସି, ଆର୍ ହେନଟା ହେନ ଥିଦଲେ ଟପ୍, ହେନଟା ହେନ ଥିଦଲେ ଟପ୍। ଆଗ ଯିବେ କାଁ ସେ ବେଟି ଆନ ଘା। ଆନ ବହୁକେ, ଆନ ବେଟି ଆନ। କେନ୍ତା ଠିକ୍ ହେଇଛେ ମୋର? ତୋର ବୁଆର ଥୁତନା ଗଡ଼ ଯାଉଛେ, ଉଦଲିଆ ଗଡ଼, ସାରଙ୍ଗ ଗଡ଼ ଯାଉଛେ, ଇଟା କାଣା ଆନିଛୁ? ମୋର ମକର ଇଟା? କାର ମୁହାଁ ତ, ଇଟା ତ ସେ ଭୁଲା ଘର ଗୁରମଠିଆକେ ଉଠେଇଛୁ। ତତେ ମଠିଆ ଚୁର ବଲବେ, ଯା ଥୁଇ ଦେବୁ। ତୁଇ କାଣାକେ ଦେଖିକିରି ଇଟା ନେଲୁ ଗୋ? ତୁଇ କଲର ଦେଖବୁ କି ଥୁତନାକେ ଦେଖବୁ? ଦେଖୁଛୁ, ଦେଖୁଛୁ। ଏ ମକର, ଚାଲ ଯିମା, ଚାଲ। କାଇଁ ଯିମା? ହେ ତାକର ଘରକେ। ନାଇଁ ଯାଉଁ ଆମେ। ଏଇ, ତମର ଭଲ ମଙ୍ଗଳ ଲାଗି କହୁଛେଁ। ଯଦି ନାଇଁ ଯିବ ପିଲା ମରିଯିମି ବଲଥା। ମରିଗଲେ ମରି ଯାଉନ୍ ପଛେ, ଆମେ ନାଇଁ ଯାଉଁ। ଉଚକି ହେମି ଆର୍ ମରମି ବଲଥା। ଉଚକି ହେଇଦେଲେ ଲୋ ବହୁଟି, ଜିଭ ହାତେ ବାହାରି ପଡ଼ସି। ବିଷ ମହରା ଖାଇମି ଆର୍ ଆଧା ଲାଗି ମରମି ବଲଥା ନା ଗୋ। ବିଷ ମହରା ଯଦି ଖାଇଲେ ଟୁଣାଡୁ ମୁଡ଼ା ମୁଡ଼ା ଧୁବଲା ଧୁବଲା ଫେଫଲ ବାହାରସି। ହେ, ଗାଡ଼ି ଥି ଚପେଇକିରି ମରମି ବଲଥା। ଗାଡ଼ି ଥି ଝପେ ହେଲେ ପିସି ଦେଲା ବେଲେ ଦୁଇ ଚାର ହାତ ଲମି ପଡ଼ସନ୍। ଯେନ୍ତା ସେନ୍ତା କରି ହେଲେ ମରମି ବୋଲଥା। ହଁ, ମରି ଯାଉନା କଚା ନଉଛ, ଖାଇ ଖାଇ। ନାକେ ଭଞ୍ଜା ଭଞ୍ଜା ବୋଲଛେ, ରାବରି ହଉଛେ, ଟିକେ ବି ଲୁହ ନାଇଁ ବୋ। ହେଁ? ଦେଖାବ ନାଇଁ। ବୋଇଲେ ପଢ଼ମି ତ? ହଁ, ପଢ଼। ହଁ, ପଢ଼ମି। ଆଗ ଚାଲ ଯିମା, ଚାଲ। ଚାଲ ଯିମା, କାଁ ଖୁସା। ଚାଲ ବଲ୍ ଦେନି ଯେନ୍ତା, ଖସ୍, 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 ଖସ୍ ପଲାଉଛୁ। ହେଲା, ବାଟା ହାଟା କେନ ପିଇମି, ଖାଇମି ବୋଇଲୁ, ଦାସୁଆକେ ଧରିକି କୁଟମି ନ। ଆର୍ କାଁ କରବୁ, ଦେଖ ତ ରେ ବାବୁ, ପାପଡ଼ ଦେଖାବୁ। ଆଗ ଟଙ୍କା 10ଟା ଦେଇଛନ୍, ହେ, ମାନେ ଯେ ମରି ଯାଉଛେ ଲୁଭେ। ଆଗ, ତୁଇ ଇନେ ଟିକେ ଦେଖୁଥା, ମୁଇଁ ଖାଲି ଦେଖି ଦେସି ପଢୁଛି କି ନାଇଁ ଯେ। ଏ ମକ୍ର, ପଢ। କାଁ ବୋଇଲ? ପଢ ବୋଇଲି। କେନ୍ ପଢ଼ମି? କାଁ ବୋଲମି ସେ? ଓହୋ। ଓହୋ, ପଢ, ପାଢ, ପଢ ବୋଲବି। ହେଟା ପଢ, ପାଢ, ପଢ, ହେଲା? ବୋଇଲେ ଜଲଦି ଜଲଦି ପଢ଼ମି। ହେଲେ କାହାକେ କହେବ ନାଇଁ ଭାଇ, ଦୂତୀ ଏନ୍ତା କାମ କରୁଛେ ବୋଲିକରି ମୋର ଇଜ୍ଜତ ପଲେଇ ଯିବା ଜାନିଛ? ଏ ଦୂତୀ ହେଡ଼କି ଗଣି ବୁହିଛେ, ଦୁ କରିଗଲା ଛଅ ମାନ କମାତା, କାଟା କରିଗଲା ଦୁଇ ମାନ ଆନ୍ତା, ତାର ଘର ସଂସାର ଅଛେ, ତାର ଛୁଆ ପିଲା ଅଛନ୍, ତାର କୁଟୁମ ଅଛେ, ତାର ମୁଂଶ ଅଛେ, ତାର ନାତି ଘଇତା ଅଛେ। ଆଏଁ? ନାଇଁ, ନାଇଁ, ମୋର୍ ନାତି ଅଛେ ଆର୍ ମୋର୍ ଘଇତା ଅଛେ ବୋଇଲି। ବୋଲିକରି ମତେ ବାର ନାମ ଦାଗ ଦେବେ ଭାଇ। ପଢ। ପଢ଼ମି ତ? ହଁ, ଠିକ୍ ଅଛେ, ପଢୁଛେ। ପଢୁଛେ ଲୋ। କାଣା ଲେଖା ଅଛି ପଟ୍ଟା ମୋର? ନାଇଁ ଚିଲ୍ଲୋ, ନାଇଁ ଚିଲ୍ଲୋ, ମୋର ମୁଡ୍ ଖାଇବୁ ଚିଲ୍ଲୁ ବୋଇଲେ। ଦେଖୁଛୁ? ତୋର ବୁଆର ଥୁତନା ମାଇକିନା ବୋଲବୁ କି ମାଇକ କନିଆ ବୋଲବୁ? ଆ ଦେଖିଆ, ଆର୍ କାଣା ଅଛେ, କାଣା ଦେଖାବୁ ବଲସି ଦେଖୁଛୁ ଗୋ ଦଦା। କାଲ ମୁହାଁ ତୁଇ ନାକେ ମନୁଷ୍ୟ ଜନମଟେ ପାଇଲୁ ଗୋ, ଭଲ ମନ୍ଦ କିଛି ନାଇଁ ଜାନୁଛୁ, ନା ଗୋ ମାର୍ସା। ଆ ଦେଖିଆ, ଇ ବହୁ, ଇଟା କାଣ୍ଡ କରିଛେ ମୋର ବହୁ, ମୋର ବହୁ ବଲସି, ମୋର ସଉତେନ୍। ଇଟା ତ ନାଇଁ ଗଲା, ନାଇଁ ଗଲା, ଫିରେ ଦେଇସି ତା ଆମର ତରଫ। ଆ ଦେଖ ତ ଚିରି ଦେଲା। ଚିରି ହେଇଗଲା। ହଏ, ଚିରି ହେଇଗଲା, ଚିରି ହେଇଗଲା। ତୁଇ ବଡ଼େ ହାଣ୍ଡି ଛାଡୁ ତ ନେ କିଏ ବସବା ପଛଆଡ଼େ? ଯେ କାଁ ହେଲା ଯେ ଚିଲ୍ଲ ଏଟା କହ ତ? କାଁ ବୋଲି ଲେଖା ହେଇଛି? ତୁମେ ମୋର କଥା ବୁଝି ନାଇଁ ପାରବାର, ଜାନଛ କି ନି? କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା? ହଁ। ହେ ପିଲା ତ ମତେ ମାନ୍ୟରେ ମାଇ ବୋଲବେ। ହଁ। ଆର୍ କାଣା ଲେଖା ହେଇଥିଲା ଜାନିଛ ହେଥିରେ? କାଣା? ଯଦି ପିଲା ଲେଖିଛନ୍, ମାନ୍ୟରେ ମାଇ ବୋଲବେ, ଆର୍ କାଣା ଲେଖିଥିଲେ ଜାନିଛ? କାଣା ଲେଖିଥିଲେ? ମାଇ ଗୋ, ମୁଇଁ ତମକୁ ଭଲ ପାଉଛେ, ଆର୍ I love you ବୋଲି ଲେଖିଥିଲେ ଜାନିଛ? ହେଟା ତ ଚୁନୁରୁ ଥିଲା ଅନ୍ଧାର ରାତ। ବୋଇଲେ? ତୁମେ ବି ଆରେ ପଟେ ଲେଖି ଦେଇଥିତ। ହଁ। ଭଞ୍ଜା ଗୋ, ନା ଗୋ ଭଞ୍ଜା, ହୋ ଗୋ ଭଞ୍ଜା, ସେମ୍ ଟୁ you ବୋଲିକରି ଲେଖିଥିତ। ଏ ହଏ, ଖାଇ ଏତେ ଜାନିଛନ୍। ଆରେ ଫିରି ଯାରେ ମନ ମଛଗିଲା। ଆମେ ନାଇଁ। ନାଇଁ ଯ। ହଏ। ହେଥିଲାଗି ମୁଇଁ କହୁଛେ। କାଁ ବୋଇଲେ? ଆରେ ରହି ଯାରେ ମନ ମଛଗିଲା। କେନେ ରହିମି? କେନେ ରହିବ? ତମର କଥାବାର୍ତ୍ତା ବନ୍ଦ କର। ହେ ପିଲାର କଥା ଯେନ୍ କହୁଛ ଶୁନିକରି ମତେ କେନ୍ତା ଲାଗୁଛେ ଜାନିଛ? ଆରେ ରଙ୍ଗାଧରର କଥା ଶୁଣି ମୋର ମଥା। ହଏ, ହଏ। ଆର୍ ରଥ ଚକ ପ୍ରାୟ ମୋର ଘୁରି ଉଠିଲା ରେ, ରହି ଯାରେ ମନ ମଛଗିଲା ରେ, ମନ ମଛଗିଲା। ରହି ଯାରେ ମନ ମଛଗିଲା। ରଙ୍ଗାଧରର କଥା ଶୁଣି ମୋର ମଥା। ରଥ ଚକ ପ୍ରାୟ ମୋର ଘୁରି ଉଠିଲା ରେ, ରହି ଯାରେ ମନ ମଛଗିଲା ରେ, ମନ ମଛଗିଲା। ଶଶୀ ପରି ତୋର ବଦନ, ମଲିନ। ଆର୍ ଶୁଣି କରି ତୋର ବଚନ, ଛାତି ମୋର ହୁଏ କମ୍ପନ, ଛାତି ମୋର ହୁଏ କମ୍ପନ। ଶ୍ୟାମ ଏ କୀର୍ତ୍ତି ମୋର କାହୁଁ ଶିଖିଲା? ଏ ମା, କାଇଁ ଶିଖିଲା? ମୁଇଁ ଶିଖେଛେଁ, ମୁଇଁ ଶିଖେଛେଁ, ମୁଇଁ ଶିଖେଛେଁ। କାଁ କରବୁ? କାଁ କରବି? ଟଟି ଚିପି ଖାଇ ଖାଇ। ହେ ପିଲା ନାଇଁ ବୋଲୁଥିଲା ରେ ବହୁ। କେନ୍ତା କରି ସେ ଏନ୍ତା କାମ କରୁଛନ୍? ଦେନି, ତାର ମା ବୁଆକେ ଶିଖାନି। ହଁ। ଯେନ୍ତା ଶିଖେଇ ପଢେଇ ଦେନି ପିଲାକେ, ଯେନ୍ତା ଧନ୍ଦାଟା ଧରେଇ ଦେନି, ରାତକେ ରାତ, ରାତକେ ରାତ ନେ 9000 କମାଉଛେ, ମତେ ଦଉଛେ ଭା। କମାଲେ କାଁ କରବ? ଆଘୁ ଏଡ଼କି ଏଡ଼କି ଫୁଲକା ଫୁଲକା ଗାଲ ହେଇଥିଲା, ଏଡ଼କି ଏଡ଼କିଟା ଗୋ ମାମୁ। ଏଡ଼କି ଏଡ଼କି ହେଇଥିଲା। ହଁ। ହେଲେ ନାଇଁ କନଟେ ନା ବାହା ମାନେ ପାଟିଚନ୍ ଖାଡ଼େ ହେଇଥିଲା କେଡ଼େ କେଡ଼େ ହେଇକରି। ହେଲେ ଖାଇ ବୁଦ୍ଧିରେ ଯେନ୍ ଦିନୁ ପଡଲା ହେ ପିଲା, ଯେତେ ଖାଇଲେ ପିଇଲେ ବି ଦିହ ପା ନାଇଁ ଲାଗବା। ସବୁ ନିଜରି ପଜରି ଯାଉଛି। କେନେ କେନେ ନିଜରି ପଜରି ଯିବା ପିଲା କାଁ? ଶିଖୁ ଶିଖୁ ଶିଖଲା କାନ। ହେଲେ ମୋର୍ କଥା କେନ୍ଟା କାନେ ଦଉଛେ ଭାଲ? କାଁ କରୁଛନ୍? ପିଲା ତ ସକାଳ ବେଲା ତାର ମନେ ମନେ, ତାର ମନେ ମନେ ଜିମ୍ ଯାଉଛେ ନା ଗୋ ମାମୁ। ଯେଟା ଭୁଲ କଥା ନାଇଁ ସେ। ଆର୍ ଶ୍ୟାମ ଏ କୀର୍ତ୍ତି ମୋର କାହୁଁ ଶିଖିଲା ରେ, ରହି ଯା ରେ ମନ ବଛଇଲା ରେ, ମନ ବଛଇଲା। ବହୁତ ଆର୍ ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋ ଲାଗେ ସଙ୍ଗାତ ଲୋ, ପ୍ରାଣେ ଡର ମୋ ଲାଗେ ସଙ୍ଗାତ। ପର ପ୍ରୀତିଟି ଅପଖ୍ୟାତ। ପ୍ରାଣେ ଡର ମୋ ଲାଗେ ସଙ୍ଗାତ, ପ୍ରାଣେ ଡର ମୋ ଲାଗେ ସଙ୍ଗାତ। ପ୍ରଜାପତି ଫୁଲର ରସ ଚାହିଁଲା, ପ୍ରଜାପତି ଫୁଲର ରସ ଚାହିଁଲା ମା, ରହି ଯା ରେ ମନ ବଛଇଲା ରେ, ମନ ବଛଇଲା ରେ, ମନ ବଛଇଲା। ହେଲେ ହେ ପିଲାର କଥା ଯେନ୍ କହି ଆଇଛ, ଆର୍ ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ମୋର ବ୍ରଜମୋହନ, ଚିତ୍ତ ଚୋର ମୋର ବ୍ରଜମୋହନ। ଚତୁର ସେ ନନ୍ଦ ନନ୍ଦନ। ଚିତ୍ତ ଚୋର ମୋର ବ୍ରଜମୋହନ, ଚିତ୍ତ ଚୋର ମୋର ବ୍ରଜମୋହନ। ଫିରିଯିବା କି ନାଇଁ? ଚାହିଁଲେ କି ହେବ ରେ ମୋର ଘରୁ ପଲା। ଚାହିଁଲେ କି ହେବ ରେ ମୋର ଘରୁ ପଲା ମା, ରହି ଯା ରେ ମନ ବଛଇଲା ରେ, ମନ ବଛଇଲା। ଓଇ ଖାଇ। ଆରେ ବହୁତ ଆର୍ କହେ ଗୀତ ରସେ ରସିକ। ଆର୍ କଳା କାହ୍ନୁ ମୋର ବ୍ରଜ ବାଳକ ଲୋ, କଳା କାହ୍ନୁ ମୋର ବ୍ରଜ ବାଳକ। କହେ ଗୀତ ରସେ ରସିକ। କଳା କାହ୍ନୁ ମୋର ବ୍ରଜ ବାଳକ ଲୋ, କଳା କାହ୍ନୁ ମୋର ବ୍ରଜ ବାଳକ। କଳ୍ପନା ଦାସ ପଞ୍ଚକ ଲେଖିଲା। କଳ୍ପନା ରସ ପଞ୍ଚକ ଲେଖିଲା ରେ, ରହି ଯା ରେ ମନ ବଛଇଲା ରେ, ବଛଇଲା। ସତୀ ସାବିତ୍ରୀ ପାର୍ବତୀ, ମୋର ବଇଠା ଜାଲି, ମୋର ଡିବିରି ଜାଲି, ମୋର ଲଣ୍ଠନ ଜାଲି, ସନ୍ତା ଜାଲି। କେନ୍ତା ହେବା? ଲାଇଟ୍ ଜାଲି, ଲାଇଟ୍ ଜାଲି କେନ୍ତା ବସୁ ଗୋ? ମା ଗୋ, ପରର ପିରତି ପୁରା ଭଲ୍ ନି, ପରର ପିରତି ପୁରା ଭଲ୍ ନି, ପରର ପୁ ପରର ଝି ସଂସାର ଲାଗିଛେ ରେ ବହୁ। ଆର୍ ଇ ଦେଖ ତ ମା ପୁରା ସତୀ ସାବିତ୍ରୀ ପାର୍ବତୀ ଦେଖ। ଯେ ହଲେ ହଇ ଖାଇ, ଟିଣା ଟାଙ୍କିଲେ ହେସି ସଂସାର ଲାଗିଛେ ଯେ ମୁଇଁ ଗୁଟେ ବିବାହିତା ନାରୀ, ମୋର୍ ସ୍ୱାମୀ ଅଛନ୍, ମୋର୍ ମୁନସ ଅଛନ୍, କେନ୍ତା କରି ଚଲବା? ଓହୋ, କାହାକେ ସେବା କରସ? ମୋର୍ ମୁନସକେ। ହେ, ମୁନସକେ ସେବା କରଛେ, ତାର ମୁନୁଷ ରହେଲା ପାଖେ, ଆର୍ ଇ ବହୁ ରହେଲା ପାଖେ। ତୁମେ କାହାକେ ସେବା କରୁଛ? ହଏ, ଆମର ଏଇଟା ତାପରେ କାଣା ଫଟୁ ନାଇଁ ନ? ଏ, ତାକ ନିନି ତାର ଫଟୁ ନାଇଁ ନ? ହଏ, ଫଟୁ କାଗୋ, ଫଟୁ, ଫଟୁ। ସେବା କଲେ କାଁ କରବୁ, ଛୁଆ ନାଇଁ କି ପିଲା ନାଇଁ, ଚାରିଟାକେ ଦେଖିଲେ, ଏଇ, ତୋର ଛୁଆର କିଟା ହେଲା ନ କାଁ ରେ? ଇଟାକେ ବୋଲୁଥିବା, ଏଇ, ତୋର ଛୁଆର କିଟା ହେଲା ନ କାଁ ରେ ବୋଲୁଥିବା, ଆର୍ ପରର ଛୁଆକେ ଆବରି କରି ଧରୁଥିବା। କିଏ ଆବରି କରି ଧଇଲା? ହେ, ତମର ନନୀ। ଆମର ନନୀ ହେ ଦିନେ ଧରିଦେଲେ ଯେ କାଁ ହେଇଗଲା? ହେ ଦିନେ ତମର ଛୁଆର ଚୁନା ନାଇଁ ଛାଡ଼ବାର, ଉଠ ବସ, ଉଠ ବସ ହଉଛି ଛୁଆ। ବୋଇଲେ ଆମର ନନୀ କାଁ କଲେ ଯେ? ତମର ନନୀ ଟଣେଇଟା। ଏ ଭାଇ, କାଁ ଜାଣିଛ ଆମର ନନୀ ପଟ ଟଣେଇଟା? ଟଣେଇଟା। ମତେ ହେତୁର ଲାଗି ତାରେ ଶୁଖେଇ ଦେଲା ନ ରେ। ତମକୁ ଫେର କାଁ କଲେ ଗୋ? ମତେ ଡେଲି ଡେଲି, ଡେଲି ଡେଲି ଚୁହୁଛେ। ପାସ୍ ଖିଆ ଆଉଛନ୍ କି ସୁତା ଲମଉଛନ୍? ପାସ୍ କେ ଆଉଛେ ରେ ମା। ହେନ୍ତା କାଁ କାଁ ମରି ନାଇଁ ଯାଉଛ? ହଏଲୋ। ହଁ। 100ଟା ଘରଟା ଗଲେ ବି ଅସତି ନାଇଁ। ଶୁଣ ଗୋ, ମା ପରେ ମାଝି ବୁଦ୍ଧିଆ, ବିରକ୍ତିଆ, ଖୁକରା ଖୁଲା, ଅନମୁନ୍ସିଆ, ପରଦୁଷ୍ଟିଆ, ତମର ଯଦି ଏନ୍ତା ଅଛ ତୁମେ, ଆର୍ ତମର ମାଇକିନା ଏନ୍ତା ବୋଲୁଛନ୍, ତୁମେ ନାଇଁ ଥିଲା ବେଲେ ଆର୍ କାଣା ନାଇଁ, କାଣା ନାଇଁ କରୁଛ ଯେ ଭାବ। ନାଇଁ ଥିଲା ବେଲକେ, ୱାନ୍, ଟୁ, ଥ୍ରୀ, ମୋର୍ ଘର ତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ମାଝି ଗୁଟେ ହେଇଥିବୁ, ନିଜର ମୁନୁଷ ଗୁଟେକେ ଆତେ ନାଇଁ ରଖି ପାରୁଥିବୁ। ହାଁ? ମାଝି ଜନ ପାଇକରି ଲାଭ କାଣା, ଲାଭ କାଣା? ଜାତିଙ୍ଗାରେ ମରି ଯୋ ମରି ନାଇଁ। ଏ, ତୁଇ ମରିଗଲେ ମତେ କିଏ ଦେବା ରେ ଖାଇବାର ପିଇବାର? କିଏ ଦେବା? ତୁଇ ବଡ଼ ଦେବୁଲା ପାନ୍ ଦେବୁ, ବଞ୍ଚି ଥା। ଆରେ ବହୁଟୁରି ନିଜକେ ଦେଖ, ନିଜେ ଭଲ୍ ଅଛୁ, ସଂସାର ଭଲ୍ ଅଛେ। ଆର୍ ସଂସାରକେ ଦେଖିକରି ଚଲଲୁ, ପଟେ ପଟେ ରେଟେ ରେଟେ, ପଟେ ପଟେ ରେଟେ ରେଟେ, ଭୁକେ ମରବୁ, ଉଦା କପଡ଼ା ପେଟେ ଦେଇକରି ଶୋଇବୁ। ଆର ପିରତିକେ ନିନ୍ଦା କରୁଛ କେନ୍ତା? କେନ୍ତା ଅଛେ? ଖାଇ ଖାଇ। ଇ ବହୁଟୁରିକେ ହେତି ଲାଗି ଛୁଆ ପିଲା ନାଇଁ ହେବାର ଗୋ। ହାଁ? ନାହେଲେ ଗୁଟେ ବର୍ଷ ଖଟି ଯାଇଥିଲୁ, ଦେଖୁନ୍ ଦେଖୁନ୍ ମତେ ଦୁଇଟା ହେଲେନ। ଇ ବହୁକେ ନାଇଁ ହେତେ ଛୁଆ ପିଲା। ଏଟା 2 ନମ୍ବର ହେଇକରି ନା, 3 ନମ୍ବର ଲୁଣି କରିଛେ। ହେ କଥା ନି କହେବୁ, ଟଣେଇଟା ଟଣେଇ ଲାଗି ଯାଏସନ୍ ଜାନିଛୁ। ଆଲୋ ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାଁ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ଏ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା? ଇ ମୋର୍ ପିରତିକେ ନିନ୍ଦା କରୁଛ କେନ୍ତା ଲୋ? କାଁ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ମାମୁଁ ଗୋ, ଇ ସଂସାର ଘର ସଂସାର କରବାରେ କେନ୍ତା କେନ୍ତା ଲୋକ୍ କେନ୍ତା କେନ୍ତା କାମ କରୁଛନ୍। ଆରେ ଇ ବହୁକେ ନାଇଁ ରୁଚଉଛେ, ଦେଖୁଛ ଗୋ ଦଦା। ଆମର ମନ ନାଇଁ। କେନ୍ତା ଲୋକ୍ କେନ୍ତା କେନ୍ତା କାମ କରିଛନ୍ ଜାନିଛ ତ? ଆଲୋ ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ରମିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ହି ବ୍ୟାସଦେବ ହଇଣ ଜ୍ଞାନୀ ଲୋ, ଭାଇ ବୋହୂ ରମିଲେ ପୁଣି ମା, ଭାଇ ବୋହୂ ହରିଲେ ପୁଣି। ପଣ୍ଡୁ ଧୃତରାଷ୍ଟ୍ର ହଇଲେ ପ୍ରକଟ, ହଇଲେ ପ୍ରକଟ। ଆମର ମନ ନାଇଁ ଖେଲା, ସେଟା କିଏ କିଏ କହମା ତ କହମା, ଟୁଣ୍ଟି ଚିପି। ସେ ସେତ୍କି ମନ ଥିସି ଆର୍ ଟିଭି ନେ ଯେ ଠିଆ ହଉଥିସି ବୋ। କିଏ ଜାନିଛନ୍ ତ? ହଁ। ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଇ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଆର୍ ସତୀରେ ଗଣନା ଭାରତର କଥା। ଏ ମୋର୍ ସତୀରେ ଗଣନା ଭାରତର କଥା। ଆର୍ ମନେ ଭାବୁଥିବୁ କୁନାର ଲେଖା। ଏ ତୁମେ ମନେ ହେତୁଥିବ କୁନାର ଲେଖାରେ। କାଏଁଟାରେ ଶୁଣ ରାଧିକା ମା, ମନ ଦେଇ ଶୁଣ ରାଧିକା। ନେ ଯା, ଯା। ନାହେଲେ ଯେତେ ମନା କଲେ ହଇ ଖଇ ନାଇଁ ମାନବାର୍ କି। ଆର୍ କେଭେ କେଭେ ନାଇଁ କୁହେ ଭାଇ, ଥରେ ମିତା ଚାଲ, କାଁ ପିଲାକେ ବାନ୍ଧୁଛ? ଚାଲ ଦେଖବ, କଷି କାକେର ମିତା ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, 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 ଖାଇଲାଟା ଓର ଖାଇବୁ। ଟୋଟି ନାଇଁ ଅଛେ, କୁଚି କୁଚି ଖାଇଲେ। ଆର୍ ଦେଖ, ପିଲା ଆଗ ଗରିବ ଦୁଖୀ ଥାଇପାରେ, ପିଲାର ଘରକେ ଚାଲ, କେତେ କେତେ ଧନ, କେତେ କେତେ ସମ୍ପତ୍ତି, କେତେ କେତେ ଜମି ବାଡ଼ି ଘିନଲା ନ, ପିଲାର ଘରେ କିଛି ଅସୁବିଧା ନାଇଁ, ପିଲାର ଘରକେ ଖାଲି ଥରେ ପାଦ ମାଡ଼ି ଦେଖ, ଚାଲ ଦେଖବ, ହଗୁଥିବ, ଖାଉଥିବ, ହଗୁଥିବ। ସେଟା ଅଛେ ବଲବୁ। ସେଟା ବଏଲେ? Latrine bathroom. ସେଟା ତ କହୁଥିଲି। କାହିଁ ଯିବାର କେ ନାଇଁ ପଡ଼େ ରେ ମା। ସବୁ ସୁବିଧା ଅଛେ। ଇଥର ତ ନୂଆ ସରକାର ଆଇଲା ବେଲକେ ଆହୁରି ଦେଇଛେ ସୁବିଧା କରି କେନ୍ତା। ହଁ, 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 ହଁ। ହଗି ଦେବୁ, ଖାଇଦେବୁ, ଖାଇଦେବୁ, ହଗି ଦେବୁ, ହଗି ଦେବୁ, ଖାଇଦେବୁ। ତୁଇ ନାଇଁ କହେବୁ ଗୋ, ମୁଇଁ ଭୋଟ ଦେଇଥିଲି ନ, ତୋରଟା ଦଉଛୁ ଆଡ଼େ କହି। ଏ, ଚାଲ ଯିମା, ଚାଲ। ନାଇଁ ହେଇପାରେ। ହଁ। ଆର୍ ଯଶୀ ବାବୁ ଘରକେ କହେବ ଯେ ତମର ମାଇ ପୁରେ ନାଇଁ ଆସିପାରେ ଗୋ ଆଉ। ହଁ, ତମେ ନିଜେ ଯିବ ବଲବ। ଏ ମା, ହେତି ଲାଗି ସତୀର ବାରି ଆଡ଼େ ଘର ଆର୍ ସତୀକେ ନଉଥିଲା ଚୁର। ଯେ ଆଜକା ଆଇବେ କି କାଲକା? ଆଜି ଆସବି ହୋ। ମାମୁ, କାନା ଦୁସରା ଟାଇମ ହେଲା ନ ଦୁସରା। କହି ପଲା, କହି ପଠାବାରଟା ବଡ଼। ଚାଲ୍ ଯିମା ଚାଲ୍। ଆଲୋ ଦୁତିକା ପଇଲେ ଯାଉଛି ମୁଇଁ, ମୋର ବଲ ସଜନୀ ମାନିଲ ନାଇଁ।